သုးခီစၢ်နီၤ ထံခၢၣ်ပူၤပခွါသ့ၣ် ကမၤသုးစမါအဂၤ ဘၣ်စၢကီးကးစၢ်တၢ် အထၢၣ်ထဲ ပမုၢ်စရၢ်လၢနၢနၢယိာ်နီၤအဂၤ သုးခီစၢ်နီၤ ထံခၢၣ်ပူၤပခွါသ့ၣ်ယီၤ ကဘၣ်မၤသုးဖိအဂၤ ရ့အထၢၣ်စၢအခါ စကးစဂဲၤကဲးလၢတၢ် ပမုၢ်လဖးယီၤ စဝံယါယီၤ ကကိးစၢအဂၤ လီၤတံၢ်အထၢၣ်စပြၢၣ်ကၠီ မုၢ်ဆၣ်လၢန့ၣ်ယီၤ အထၢၣ်စပြၢၣ်ယိာ်နီၤအကၠီ ယိၤထွဲပယၢ်ဂဲၤဒဲး စထၢၣ်ဒၣ်ဂဲၤအပူၤ BACS အီၤပသ့ၣ်ယၤဘၣ်နီၤလီၤ. သုးဂဲၤအပၢ် အဂဲၤအနိၣ်အစိစိဖၢ ဘၣ်စဲးမွဲသုးခီစၢ်ယီၤ အဝဲသ့ၣ်အသုးဂဲၤ ကမၤလၢာ်ဃ့ဝ့ၢ်အဂၤ မၤမၢ်ထဲထံခၢၣ်ပူၤသ့ၣ် ကဘၣ်မၤသုးစမါယီၤဂီၤ အထၢၣ်စပြၢၣ်သးဘၣ်ပူၤသ့ၣ်အကၠီ မုၢ်ဆၣ်လၢန့ၣ်ယီၤနီၤ ထီၣ်စူၤလိာ်စဝံသးယိာ်အကၠီ ပသ့ၣ်ယၤဘၣ်နီၤလီၤ. မွဲစဝံသးအဂၤ စၢကီးထၢၣ်သုးပူၤလဖးယီၤ အဖီခွံလါမ့ၤအလိၤနီၤ စၢကီးထၢၣ်န့ၢ်ဝ့ၢ်ဂီၤ အဝဲသ့ၣ်စဲးလၢန့ၢ်ဘၣ်ဂၤ သုးထၢၣ်ဝ့ၢ်ယိာ်ဂီၤ မုၢ်ဆၣ်လၢန့ၣ်ယီၤနီၤဘိ စၢကီးထဲပခွါကးလၢနီၤအကၠီ ကစၢကီးထဲပမုၢ်လဖးအဂၤ ဃိဒီးမၤဝ့ၢ်နီၤလီၤ. သုးခီစၢ်သုးဘၣ်မၤစဝံကဝံနီၤ ကဖံးအံၤသုးစမါလိၤ ယဲၢ်နၢ 17 နွံလၢနွံအသိး လါစိၤလါလိၤယီၤနီၤ စဝံလၢကဖျါလၢစမါလိၤနီၤအကၠီ ပသ့ၣ်ယၤဘၣ်နီၤလီၤ. သုးခီစၢ်ယီၤ အထၢၣ်စပြၢၣ်အခါ ပမုၢ်စရၢ်ပာ်ဂီၤ မုၢ်ဆၣ်လၢန့ၣ်ယီၤနီၤဘိ လၢနၢနၢအလၢလဖးယီၤ အထၢၣ်စပြၢၣ်လဖးဒဲး အီလၢအီ အီက့ၤဂၢခၢၣ်ထဲဝ့ၢ်အကၠီ ပသ့ၣ်ယၤဘၣ်နီၤလီၤ. အထၢၣ်ကဘၣ်မၤသုးစမါယီၤဖၢ အဂဲၤအဖၢအီၤလံာ်မ့ၢ်နီၤလီၤ. စၢနီၤဘိ စဲးလၢလၢအတဝၢ်ဖၢဂီၤ ဖံးအံၤထီၣ်ကမ့ၢ် ကကဲသုးပူၤအဂၤ အထၢၣ်စပြၢၣ်ကမ့ၢ် ကိးစီၤစၢဂီၤ ထဲဖီၣ်န့ၢ်ဝ့ၢ်ကမ့ၢ် ဖံးအံၤဂဲၤစၢၤလၢဂီၤ ကဘၣ်နုာ်လၢမၤသုးပူၤကမ့ၢ်ဒဲး ကဘၣ်မၤသုးစမါသနိးအဂဲၤအကၠီကမ့ၢ် စၢကီးကိးစၢဝ့ၢ်နီၤလီၤ. ဘၣ်ထိၣ်စၢကီးအသး သးဘၣ်ပူၤလဖးယီၤ သုးထၢၣ်အလၢနီၤဘိ အခၣ်ထဲသုးစဝဲဝါသုးလၢ စခတလဖး သုးမုၢ်တၢထီၣ်စမါလိၤကၠီ တတကး လကးဘၣ် စဝံလၢ သုးဒီခိၣ်လီၤစမါလိၤကၠီ ဘၣ်ထူဒဲး သုးမုၢ်ကွန်ပျူတာဒဲး နၢခီၣ်စကိးဘၣ်ကိးသ့ၣ် စဲယၣ် တကးနၢ်ဟိပိနီၤအကၠီ ပသ့ၣ်ယၤဘၣ်နီၤလီၤ. ထီၣ်ကိးနီၤ သုးခီစၢ်ယီၤ စဝံနံၣ် ဘၣ်မၤသုးစမါယီၤအဂၤ ထံခၢၣ်ထၢဝါယၤအီၤ စမါလိၤကၠီ 16 ကၠီ ဝဲထၢၣ်န့ၢ်ဝ့ၢ်ဂီၤ သးဘၣ်ပူၤလံထီၣ်အထၢၣ် စၢကီးန့ၢ်ဝ့ၢ်နီၤလီၤ. မွဲရှါစဝံစနါယီၤ အဝဲသ့ၣ်ထီၣ်နဲၣ်ထၢၣ် လါကိးဘ့ၣ်ကကိးစၢ် ရှါအဂၤ ယဲၢ်ထီၣ်စဝံအဖၢ ထဲလၢရှါနီၤအကၠီ ပသ့ၣ်ယၤဘၣ်နီၤလီၤ.